Ladakh Through Ages YouTube channel གཟིགས་ས་མཛད་མཁན་ནི་མི་མང་སྐྱ་སེར་ཕོ་མོ་ཚང་མ་ལ་དེ་ནས་ལོ་སོ་མའི་བཀྲ་ཤིས་བདེ་ལེགས། ལོ་གསར་ལ་འོ་མ་འཇུ། ང་ཏང་ཚང་མ་ལོ་སོ་མ་ཁེ་ན་མ་སྐྱིད་པོ་ཡོང་ཞིག། འགྲོ་བ་རིགས་དྲུག་སེམས་ཅན་ཐམས་ཅད་ལ་བདེ་བ་ནང་བདེ་སྐྱིད་ཕུན་སུམ་ཚོགས་པ་འབྱུང་ཞིག། སྨོན་ལམ་ང་ཏང་ཚང་མ་བཟང་པོ་བཏབ་པ་མཛད་ཅ་ནོག། དེ་ནས་ད་ཞག་མ་ཁ་ཅིག་འདི་ན་གང་འགྱངས་སོང་། ཡང་ངེད་ཅག་ཚང་མ་མ་སྐྱིད་པོ་ན་མཉམ་པོ་དཀའ་མོ་ན་མཉམ་པོ་ལོ་གསར་རྩི་ཡ་མཛད་དེ་འགྲོ། ལྷུ་ས་ལ་མཛད་དེ་འགྲོ། དོན་ཏང་གེ་མོ་གེ་མོ་དོན་ན་མཛད་དེ་འགྲོ། ད་ཏང་མཆོད་སྡོང་ཚང་མ་ཁེ་ནང་ཕྱག་སྒུག་ག་མཛད་དེ་འགྲོ། ཡ་ང་ཏང་ཚང་མ་གཉེན་དྲུང་ཚང་མ་ཁེ་ནང་ཕྱག་སྒུག་ག་མཛད་དེ་འགྲོ། མ་ཡ་ཏྲ་རྟེན་འབྲེལ་སྐྱིད་པོ་མཛད་དེ་འགྲོ། ཚང་མ་ལ་ཇུ་ལེ། དེ་ནས་ད་ང་དེ་རིང་ང་འདི་ཀ་ངེད་ཅག་རང་ཚང་མ་ལོ་གསར་རི་གྲ་སྒྲིག་ཁུ་རེ་མཇལ་ལེན། ང་ཅི་ཏེ་པ་ཚང་མ་མ་ན་ཉེ་རང་འདི་ཏིང་མོ་སྒང་འཁོར་བའི་ན་མ་ན་བིང་མ་ཡིན་པ་ག་རི་མ་ན། ཏེ་འོ་ལམ་མ་ན་མ་ལེབ་པ། ཏེ་ནང་མི་རེ་གྲ་རྐྱང་རེ་ཟུག་རེ་ཏེ་པ་ཡང་སྤེ་ར་རེ་ཡོད་འགྲོ་པ་མ་ན། ཏེ་འོ་ལ་སུ་ན་མེ་ལ་ད་མོལ་ཁན་རེ་ཡང་རག། དེ་ནི་ད་དེ་རིང་ང་ཏེ་ཏིང་མོ་སྒང་ཟེར་རེ་ང་ཞ་ཡུལ་མ་ཆེན་མོ་གཉིས་ཀ་ཡུལ་ན་ཁྱིམ་མཚེས་མཉམ་པོ་ཐུག་དེ་ནོག། དེ་ནི་ཡོང་ཆ་མེད་ན་ཏེ་ཅི་ཡ་མེད་ད་ཏེའང་མ་ཞག་ལྟར་དེ་མོ་མོལ་ཁན་ནང་མ་མང་པོ་དེ་ནོག་བཤད་རྒྱུ། ངས་དེ་རིང་ངས་ད་ཏིང་མོ་སྒང་ཁོ་རི་མཚམས་ཁོ་རང་ན་ང་ཅི་ཁ་གླིང་ཆུ་ཚོད་ན་ཁེ་ནང་དེ་ནི་ཁང་བུ་པ་ཞུ་ཁན་ང་ད་གསེར་ཅོག་པའི་ཁང་བུ་མེ་མེ་སྐལ་བཟང་ཟེར་ཁན་བི་སྐོར་ལ་ཅི་གང་ཞུ་ཡིན། མེ་མེ་སྐལ་བཟང་ཁེ་ནང་ཧི་མི་ཤུག་པ་ཅན་ལ་ཏིང་ཏེ་ཁ་གླིང་ཁང་བུ་པའི་མེ་མེ་སྐལ་བཟང་ཞུ་ཁན་བོ་ཧི་མི་ཤུག་པ་ཅན་ནི་ཏོ་གོ་ཆེ། ཏོ་གོ་ཆེ་ཁེར་ནོག། ད་ང་ནོར་རེ་མེད་ན་ནོར་རེ་ཀ་རི་ན་ཐུར་གོང་ས་མ་སོང་། མག་པ་ཁྱེར་ར་ད་སྐྱག། དེ་ནས་མེ་མེ་ལེ་ཁེ་ནང་མ་ཤིང་ཁན་མཁས་པ་ནང་རྩིག་དཔོན་ལ་མ་མཁས་པ་ཡུག་སེན་ཀྱག། ཅིག། དེ་ནང་མེ་མེ་སྐལ་བཟང་སི་ན་ཅི་ཡོད་ཀྱག་ཟེར་ན་མེ་མེ་མ་ཤེད་ཅན་ཡོད་ཀྱག་མ་ན་མ་བཟོ་མེད་དེ་ཤེད་ཅན་དེ་ཅང་མེད་ན་མ་ན་ཧད་བུ་དེ་ཤེད་ཅན་ཡོད་ཀྱག་ཤེད། མ་ན་གཟུགས་པོ་མཁྲེགས་མོ་ནང་དེ་ནས་མེ་མེ་ལག་པ་ངུན་མ་ན་ཆེན་མོ། དེ་ནས་གཟུགས་པོ་མཁྲེགས་མོ། མགོའང་མ་ན་ཆེན་མོ་ཧེ་སབ་པ། དེ་ནས་གདོང་ཚང་མ་མར་ཆེམ་ཆེམ་མ་ན་མེ་མེ་མ་ན་སི་རི་ཁོ་རང་། དེ་ཙ་ན་སྔན་མེ་དུས་སི་དེ་ནས་པལ་ཝན་ཟེར་ཤ་མ་ན་ང་ཏང་མ་ན་ཏན་ཡོད་ཀྱག་ང་ར་མེ་མེ། སྐྱོད་པ་སང་མེ་མེ་ཤེད་ཅན་ཡོད་ཁན་བོ་བ་སེ་མེ་མེ་ཁེ་ནང་ཅིག་ཅིག་གིས་མི་མགོ་གསུམ་བཞི་ལྔའི་ལ་ཤོ་སྟངས་ཀྱག། སྐྱོད་པ་སང་དེ་ཕེ་མེ་མེ་ཡ་ཁེ་ནང་གཅེས་མིང་ཟེར་ནང་མིང་ངན་ཟེར་ནང་མེ་མེ་ཡ་ཏོ་གོ་ཆེ་བ་ཕོ་བཏགས་ཡོད་ཀྱག་ང་ར་ལེ་བ་ཕོ། ད་ཨི་ཡོད་ངེད་ཅག་ཚང་མ་ཐུགས་ཀྱི་མཛད་དགོས་ཤ་ཏོ་མ་ཁག་ཅན་ཡིན་ནོག། ཨི་བ་ཕོ་ཞུ་ཁན་བོ་ཁེ་ནང་མེ་མེ་ཡ་དེ་ད་ཟན་བ་ཕོ་ཟེར་ཡང་ང་ཅི་ཤ་མུ་ལ་བུ་མོ་ས་བུ་ཚ་ས་ཐུགས་ཁྲོ་སྐྱོད་ཙ་ན་ཙ་པིག་ཐུགས་ཚིལ་ཁོལ་ཙ་ན་ལ་ད་ཟན་བ་ཕོ་ཟེར་དང་ཀ་ཅི་ཡོང་ཅན་དེ་བ་ཕོ་ཟེར་རེ་མེད་ནོག། ཡོ་མེ་མེ་བ་ཕོ་ཅི་ཟེར་ནོག་ཟེར་ན་མེ་མེ་ཁེ་ནང་མ་ན་འདྲེ་ཙོགས་འདུག་ཟེར་ནོག་མ་ན་ཤེད་ཅན་ལེ་མ་ན། མེ་མེ་ཡ་སྟོད་འདྲེ་ནང་ཁེ་ན་བ་ཕོ་ཞུ་ཟེར་ནོག། སྟོད་པའི་ངང་ན་མེ་མེ་ཤེད་ཅན་འདུག་མི་གཅིག་གཅིག་མི་ལྔ་དྲུག་གི་ལ་ཤོད། དེ་ཕེ་མེ་མེ་བ་ཕོ་ཞུས་ཀྱག་ནི་ན། དེ་མེ་མེ་བ་ཕོའང་ཡོད་ཀྱག། ལ་ཆུ་ཅ་ལང་མ་ཁྲང་མོ་ཀྱག། དོན་ཏང་དོན་ཅ་ལང་མ་ང་ཅན་ཡོད་ཀྱག། མ་ཚོད་བུ་དེ་དོན་ཏང་དོན་ན་ཡང་ཡོད་ཀྱག། ཏོ་སང་མང་ཤ་དེ་ནི་སྐེམ་དོན་ཆ་ལ་ད་མ་ན་ཁོ་རང་མ་ན། ཨེ་ནི་མ་ན། ཅི་ཟུག་ད་ང་ཏང་རྫིང་ཟེར་རུ་བ་མ་ན། རྫིང་ཟེར་ན་ཚུང་སྐྱོད་དུ་བ་ཚུ་ཅིག་དེ་ཟུག་ཡོད་ཀྱག་མེ་མེ། ཡོད་པ་སང་ན་ཏིང་མོ་སང་དག་ས་ང་ཅི་ཉེར་པ་པང་ཞུ་ནོག། ཟིལ་དར་ཞུ་ནོག། ད་ཟིལ་དར་སཱ་དག་ས་ང་ཏང་ཨ་བ་ལེ། ཁོང་ཡ་ཨ་བ་ལེ་དུས་དང་མེ་མེ་ཟིལ་དར་དུས་ལ། དེ་ནི་ཁོང་ཁེ་ན་ཉི་མ་ལྷང་ཞིག་རྩི་ཡ་མཛད་ཀྱག་ཡིན་ན་ལེ། སྔན་ལ་ཁོང་གཟིམ་ཁང་རྙིང་པ་དག་ས་སྤྲོ་ལེ་ད་སོ་མ་མཛད་དེ་ནོག། སྔན་ལ་མ་གཟིམ་ཁང་རྙིང་པ་དེ་མ་མཐོན་པོ་མ་ཐོག་ས་སུ་མི་ལྟ་ག་ཡིན་ན་ཉི་མ་ལྷང་ཞིག་དེ་ཙ་ན་ང་ཞ་མཐོང་ཤེས་སུ། ད་དེ་ཙ་ན་ང་ཏང་སྔན་མེ་དུས་ལ་ཉེ་རང་ལེ་རབ་གསལ་ཟེར་ཁན་ནང་ཉི་མ་ལྷང་ཟེར་ཁན་དགོན་སྒྲིག་ཅན་ནང་དེ་ནས་གདོང་ལ་པན་ཇི་ར་ཟེར་རེ་དེ། ཕི་ལོག་ན་ནང་འོ་ལ་མི་མཐོང་ཆ། ནང་འོ་ན་ཕི་ལོག་ག་མཐོང་ཆ། དེ་ཙ་ན་ཟི་ཟི་ཁ་ཏུན། རྒྱལ་ཁ་ཏུན། སྐར་རྡོ་ན་བག་མ་ཁྱོང་སེ་ཐིག་ན་དེ་ནས་ཁོང་མུ་སི་ལིམ་མི་ཆོས་ཁུ་རི་ན་བཞུགས་པ་སང་དོ་ལ་པར་ད་ཙོགས་ལ། ནང་འོ་ན་ཕི་ལོག་ག་ཅི་ཡ་གཟིགས་ནང་འགྲིག་ཅས། ཕི་ལོག་ན་ནང་འོ་ལ་གཟིགས་རྒྱལ་ཁ་ཏུན་མི་མཇལ་ཅས། དེ་ཕི་ཡ་ཁེ་ན་པན་ཇི་ར་ཟེར་ར་མི་འདུག་ཨ་ལེ། ཤིང་ངི་དི་ཟུ་བ་ཟུ་བ་པ་ར་ཕུ་དེ་ཁེ་ན་དཀར་ཁུང་ང་ཤེལ་མེད་ད་ནོག་པ་དེ་ཙ་ན། འོ་དོ་ཙོགས་སེ་པན་ཇི་ར་བཏང་སེ་ཁེ་ན། དེ་རིང་ང་ཏང་དེ་ཙ་ན་ཁོ་ཡོང་ང་ནོག་ཨ་ལེ། ཉི་མ་ལྷ་ཁང་ཟེར་དོ་ལ། ཨེ་དེ་རྟིང་རྟིང་གི་ན་དེ་ནས་ཡང་ཅོང་ཙེ་ཟེར་བིང་ཀྱག། ད་དོ་ཚང་མ་ཡང་སོ་མ་བིང་སེ་ནོག་ཅོང་ཙེ། ཅོང་ཙེ་ང་ཏང་དག་སེ་དེ་གི་ལ་རུམ་ཟེར་ར་ཙོགས་ལ་ཀྲུའི་ཀ་བཏང་ཆ་ངན་ན་ལ་ཡང་དོ་གཉིས་ཀ་ལ་ཨ་ཟུག་མང་པོ་ཡོད་ཁན། དཀར་ཁུང་མང་པོ་ཡོད་ཁན། སྐྱོད་པ་འོ་དེ་ཟིལ་ད་རི་ཀ་དེ་ནི་མེ་མེ་སྐལ་བཟང་ཨུར་བ་ཕོ་མེ་མེ་བ་ཕོ་ཁེ་ན་ཟིལ་ད་རི་ཀ་ཁྱོངས་སེ་ཡོད་ཀྱག། འོ་དེ་ཉི་མ་ལྷ་ཁང་ཞོག་ཡང་ཞོག་སྐ་ནོག་ཁོང་ངི་རྩིག་ཡང་རྩིག་སྐ་ནོག། དེ་ནས་མེ་མེ་ཡ་ལག་གཡོག་ག་ང་ཞི་གཏིང་མོ་སྒང་ན་ཁེ་ན་ཡང་མ་ཤིང་ཁན་མཁས་པ་ན་ཡང་ཨ་ཞང་ལེ་མ་མི་ཡ་རབས་ཤིག་ན་མ་མི་བརྟན་པོ་མ་ལ་ཆོས་པ་ང་ཅན་ཞིག་བཞུགས་སེ་ཨ་ཞང་དཔལ་འབྱོར་ཙོང་ཁུ་པའི་ཨ་ཞང་དཔལ་འབྱོར་བཞུགས་ཁན་མོ་ཤིང་ཁན་ན་མཁས་པ་ནོག་སྐན་མེ། ཆོས་པའང་ཡོད། པདྨ་བཀའ་ཐང་ཟུག་རོགས་ཅ་ན་མ་ལྷོག་བཟང་པོ་ཡོད་པིན། དེ་ནས་གྲྭ་ཆ་ནང་བཞུགས་ཚེ་མི་བརྟན་པོ་ནང་ང་ཅན་བཞུགས་ཚེ་མེ་མེ། སྐྱེམས་འདོན་ཅ་ན་མ་ཡང་མ་ང་ཅན་ནོག་ཨ་ཞང་དཔལ་འབྱོར་རང་། སོ་པ་འདི་གཉིས་ཀ་ཁེ་ན་དེ་ནས་ཟིལ་ད་ཚའི་བི་ཀ་འོ་དེ་ཉི་མ་ལྷ་ཁང་རྩིག་ག་ལ་གཉིས་ཀ་ཡོད་པ་སང་ན་ད་ཉི་མ་ལྷ་ཁང་པོ་རྩིགས་ཡིན་ན་རེ། མར་བདེ་མོ་ཅོས་སེ་རྩིགས། ཉི་མ་ལྷ་ཁང་མར་བདེ་མོ་མཛད། གྲུབ། ད་གྲུབ་སེ་རྟིང་ན་དེ་ནས་ད་ལམ་ཞུགས་སལ་ཅན་ཀྱག་ན། གྲུབ་སེ་རྟིང་ན་ལམ་ཞུགས་སལ་ཅན་ཀྱག། དེ་ཕི་ཡ་དེ་ནས་ད་གྲུབ་སེ་ཁེ་ཅ་ན་ཧེ་སབ་ཀི་ཏབ་ཅོ་ལ་དེ་རིང་རྩེ་རུག་ཏན་ཡོང་ཞིག་གེ་མོ་ལེ་ཟིལ་ད་དག་སེ་ཟིལ་ད་ཨ་བ་ཟིལ་ད་རེ་ཨ་བ་ལེ་དུས་ལ་ཡིན་ཀྱག། མེ་མེ་ཟིལ་ད་རེ་དུས་ལ་ལེ། མ་ཁོང་གཉིས་ཀ་སྔ་ཏོག་ག་ཡོངས། དེ་ནས་ཟིལ་ད་རེ་ཨ་སྒོ་ལ་ཟིལ་ད་རེ་བཞུགས་སེ་དོན་ནེད་ཀྱག། ཐུར་རི་ཡ་ཁེ་ན་འདི་ཨ་པོ་སྐལ་བཟང་ནང་ཨ་ཞང་དཔལ་འབྱོར་གཉིས་ཀ་འདུག་སེ་ཐུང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 ་ད་ཁོ་སྐྱེམས་སི་སྐྱོབ་སྐྱོབ་ཡིན་ན་ཚར་ཆ་ཡོད་མེད་ཀྱག་ལེ། ཐུན་ཐུན་ཐུན་འདུག་པ་མ་ན་ཉི་མ་ཟེར་རེ་ཐུང་སྐྱག་ངེ་ར་སྔ་ཏོག་ག་རིག་ཡར་ཡར་གུའི་ཀ་ཡོངས་པ་བཏང་ཁན་ཅིག་མ་ན་ག་རིག་ཉི་མའི་ཆུ་ཚོད་གཅིག་གསུམ་བཞི་ཙོགས་ཅིག་སོང་མེད་ན་ཅིན་མ་ན་དེ་ཙམ་མང་པོ་ཐུང་སྐྱག་ངེ་ན་ཨ་ཞང་དཔལ་འབྱོར་ཙོང་ཁུ་པ་ལག་གཡོག་པོ་ཨ་ཞང་མ་སྐྱེམས་འདོན་ཆ་དང་མ་དྲག་པོ་ནོག་མ་ན་མ་ན་ཨ་ཞང་ཁོ་རང་ཡང་ང་ད་བེ་རེལ་ཟེར་ན་འགྲིག་ཡར་རྫིང་ཆུང་ཅིག་ཟེར་ན་འགྲིག་དེ་འོ་ནོག་ཡིན་ན་ཨ་ཞང་ངོམ་སྐྱག་ངེ་ར་ལེ། ཡ་ཨ་ཅོ་སྐལ་བཟང་ད་ལངས་ས་མི་རྒྱ་ལ་ཅི་བེད་ད་འདུག་ད། པ་ཅིག་ཤི་ཡང་ལ་མ་དཀར་ཆ་ད་རུང་ན། ཏུ་ཙོག་ཐུང་པ་ཡང་ཐོབ་ཆ་མིན། ཞི་བོ་རག་པ་འུག་སིང་ཤི་ཡང་ཟེར་གང་གི་ན། ང་ངན་ཆ་མི་རག་ཇུ་ད་མ་ན་འགྲིག་ཟེར་རེ་སྡིག་པ་རིག་ཨ་ཞང་དཔལ་འབྱོར་མ་ན་ཚིམ་སེ། ཡ་ངའི་དཔོན་མོ་ཁྱེད་ང་ནི་ཕྱག་ཕུལ་ལིན་ཇུ་ལེ་ཟེར་རེ་ལངས་སུ་སོང་ཀྱག། སོང་པ་ཅིག་དུ་མ་ན་ཀྲོས་མ་ཀྲོས་ཀྱག་ངེ་ར་སྔ་ཏོག་ན་དང་ས་ཡི་ག་ལི་ཞི་ཚག་པ་ཐུང་སེང་ད་རུང་ཅང་ར་རོ་ཤ་སེ་དེ་ཚོ་སྤེ་ར་ཡོད་མེད་ཀྱག་མ་ན། སྐལ་བཟང་། པ་ཟིལ་ད་རི་མོ་ལ་ཟ་ཀྱག་བ་སྐལ་བཟང་ཅི་སོང་ཁྱེད་རང་མ་ན་མ་འགོ་ཙོག་ཇག་པེ། ཅི་རག་འུག་སིང་པོ་ལ་འདམ་ཅིག་མི་འདྲ་ག་ཅི་རག་པ་ཅིག་ཡོང་ཆ་མེད་ན་དཔོན་པོ་ཁྱེད་ཅི་ཡང་གེར་མོའང་རག་ཀར་བའང་རག་ད་དཔོན་པོ་རང་ཡང་དོན་འཕྲོ་ན་ཅིག་གང་སལ་དེ་ན་ཕྱག་ཕུལ་ཡིན་ཡང་ལོ་ངེ་རང་ནི་ཀུན་མ། ཟིལ་ད་རེ་ཨ་རག་དོ་རེ་ཀྱག་ལེ། ཁོ་ཨ་རག་ཅིག་ནང་ད་འུག་སམ་ཀྱག་ལེ་ད། དེ་ན་ཨ་རག་ཅིག་མི་འཐུང་བ་ལ་མ་ན་ཟིལ་ད་རེ་མོ་མ་མོ། ཁོ་ཨ་ཡིན་སྐ་ལ་དེ་ན་ཟུ་ཆང་ཅིག་ད་ལང་གི་ཆང་། མ་ན་གེར་མོ་ནང་ཀར་བ་ཡོད་ཀྱག་ད་ལྟ་དེ་ནང་བོར་པ་ཅིག་ད་ཨ་རག་ཅིག་རང་འཐུང་ཟེར་བསམ་སེ་བསམ་སེ་འདུག་མ་ན་མ་བཏང་པ་ཅིག་སྐྱེམས་ཅི་ཡང་གེར་མོ་རག་ཡོང་ཆ་མེད་ན། ད་མ་ན་དཔོན་པོའི་སྐྱོག་ཞབས་ནང་གང་སེ་ཐིགས་པ་ཟེར་རེ། ཉེ་རི་དེ་དོན་ཐོ་ན་ཅིག་གང་སལ་དེ་ན་ཕྱག་ཕུལ་ཡིན་མ་ན་ལེ་ཟེར་ལོ་ངེ་ན་ཅིག་ཀོང་ཀོང་པ་ཟེར། ཨོ་ཧོ། ཁྱེད་ཨ་རག་འཐུང་ཅན་མིན་ན་ད་རེ་ན་ཟེར་ཆོག་པ་ནི་ཅི་ཡིན་མ་ན། ད་རེ་ན་ཟེར་མ་ཟེར་པ་ཁྱེད་རང་ཆང་པོ་ལ་བེར་མེད་པིན་ན་ཨ་རག་འཐུང་སྤིན་ན། ཨ་མ་རིག་འཛིན་ལེ། ཨ་མ་ལེ། ཨ་མ་རིག་འཛིན་ལེ་ཟེར་པ་ས་ན་ཨ་མ་ལེ་ཡ་བོས་པ་ས་ན་ཉེ་ན་ཧ་ལེ་ཟེར་པ། ཡ་དེ་སྐལ་བཟང་ལ་དེ་དཔལ་འབྱོར་ནི་སོང་ཟེར་པ་དཔལ་འབྱོར་མ་ན་སོང་ཟེར་པ། ཀྱང་ད་དེ་སྐལ་བཟང་ལ་མ་ན་མ་ན་ཀྲོ་ཡ་བུ་ཅ་ཞིག་མ་ན་མ་ན་ཨ་རག་ཅིག་ཁྱོང་ང་མ་ན་མ་ན་ཁོ་ཨ་རག་ཅིག་གཏོང་ཟེར་པ་ཅིག་ཡ་ཡ་ཡ་ཟེར་པ་ཅིག་ཨ་མ་སྐྱོ་དེ་ན། དེ་དེ་ཉ་ཤོག་མ་ཉེ་རང་ལེ་སྒོར་མོ་ཆེན་མོ་ནོག་པོ་སོན་མེ་རི། ཀྱ་སྟེབ་ག་ཡ་ཨ་རག་ཁྱོང་ཟེར་ན་ཨ་མ་རིག་འཛིན་ནི་མདུན་པ་ལ་ཆབ་བོར་པ་ཅིག་ད། ཚུལ་གཅིག་པ་སེ་ཁྲིས་སེ་ཀོ་རེ་ན་བཏང་སེ་འཐུང་བ་བསམ་ཀྱག་པ་ཨ་མ་ལེ་ཨ་བི་རིག་འཛིན་ནི་ལེ། འོ་དེ་བ་ཕོ་ཐུང་ཆ་ན་ཡ་ན་ཀོ་རེ་ན་ཁྲིད་ནི་ཡིན་ལེ། ཡ་ངའི་ཨ་མ་ཇུ་རྗེ་བཙུན་སྒྲོལ་མ་མཁྱེན། སྒྲོལ་མའི་རྣམ་འགྱུར་མཁྱེན། ཨ་མ་ཇུ། མ་ན་བཀའ་དྲིན་ཆེ་ཟེར་པ་ཅིག་ཀག་ལངས་པ་ཡིན་ན་ལེ། དེ་ན་སྒོར་མོ་ལག་པའི་ན་ཁུར་རེ་ནང་ཀོ་རོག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 ་ཨ་ཧ་ཧ་ཟེར་པ་མ་ན། དེ་ཡིན་ན་ལེ་མ་ན་ཁོ་རང་དབུགས་ཤིག་ཅིག་ག་བཏང་སྐྱག་མ་ན། ཡ་ངའི་དཔོན་པོ་མཁྱེན། ང་ཕྱག་ཕུལ་ཡིན་ད་ལེ་ཟེར་པ་ཙམ། མ་འདྲོག་སྐྱག་ངེ་རང་ལེ་ཟིལ་དར་མ་ན་མ་ན། དེ་ཚེ་ཨ་རག་པོ་ཁོང་ལ་ས་སྟོང་ན་ཕ་ན་ཉི་མ་སེ་ར་དོ་ན་མེད་ཀྱག། འདི་མི་དེ་ན་ཨ་རག་པོ་དབུགས་ཤིག་ཅིག་ག་སྒོར་མོ་ཆེན་མོ་དེ་ཚེ་སྒོར་མོ་གང་ཏོག་ཏི་ག་ཐུང་གི་རང་སོང་པ་ད་འདི་མི་ཤི་ཆ་ད་མ་ན། པའི་བོ་བསམ་པ་ཡ་ངའི་དཔོན་པོ་མཁྱེན། ཕྱག་ཕུལ་ཡིན་ཟེར་པ་ཀག་ལངས་པ་ཅིག་ཁེལ་ལོ་ངེ་རང་ལེ། སྐལ་བཟང་ཡོ་བ་ལྟ་སེ་སོང་ཀྱག་ལེ། ཐོག་ཚད་གསུམ་བབས་སེ་ཆ་ཅང་ད་མ་ན་ཡོ་བ། ཟིལ་ད་སེ་མ་ན་མ་ན་ལའོ་ལའོ་ཁེ་དོ་གོང་མ་ཛག་སེ་སྐྱོད་ཀྱག། ཨ་ཀ་ན་ལྟ་ལ་འདི་མི་གན་དེ་ཁྱོ་རིན་ཆ་རུ་བ་མ་ལ་ག་ལོག་སེ་ཆ་རུ་བ་བ་ལང་གོ་གིན་ཆ་རུ་བ་ག་ཟུ་ཆ་རུ། ལྟ་སོག་ལེ་ལྟག་སེ་ཡོ་བ་གཟིགས་པ་སང་ལ་དེ་ན་བིང་ཆ་བ་འདི་ད་ཟུག་པི་ན། ཁོ་མ་ན་མ་བིང་ལོ་ཡོ་ག་ལེ། ཨ་ཟུ་རི་ཀ་ན་ལྟ་སེ་བཞུགས་སྐྱག་ཡོ་ག་ལྟ་ལེ། ཏང་བིང་ད་བིང་ད་ན་རྒྱལ་སྒོ་ན་བིང་ཆ་ནོག་པ་ལེ། མ་ན་ཡོག་ན་ནོག་རྒྱལ་སྒོ་ཐོག་ཚད་གསུམ་ཡོག་ན། ས་སང་ཐོག་ཚད་དང་པོའི་ན། མ་ན་བིང་མ་ཡིན་ལོ་སྒོ་ན་ལེ། ད་མ་ན་ག་ནང་དེ་གཞུང་པ་ཐེམ་སྐས་མང་པོ། གོ་མ་སོ་ས་སང་ཐོག་ཚད་རྟགས་མེད་ཀ་ཡོད་ཀྱག། ཐོག་ཚད་གཉིས་པའི་ཀ་བབས་དགོས། གཉིས་པའི་ཀ་ན་དང་པོའི་ཀ་བབས་དགོས། དེ་གཞུང་གི་ཐེམ་སྐས་གང་བོ་ཞིག་གེ་ལེ་ཡོད་ཀྱག། ཨ་མ་རིག་འཛིན་དེ་ཀུ་ཅོ་བཏང་སྐྱག་ངེ་ན་ཕྲུ་གུ་རེ་ཡ། འདི་སྐལ་བཟང་བིང་མེན་པ་ལ་འོ་ནི་མ་ན་མ་ན་དེ་ཨ་རག་པོ་ཏོག་ཏི་ག་བཏང་སེ་སོང་། གང་བོ་ཞིག་གེ་ལེ་འདུག། དེ་འདི་ཕོག་སེ་མི་འདུག་ཨ་ཤི་སེ་མི་འདུག་ཨ་ལྟོ་བཟང་སེ་སྐྱག་ངེ་ན་ལེ། པ་ཅི་རྒྱ་འཁོར་བ་ཙལ་པ་ཅི་མ་ན་མི་འདུག་ལོ་ལེ། ཡང་ན་ཐེམ་སྐས་ཀ་ན་བུད་དེ་མི་འདུག་ལོ། ཡང་ན་ཧྲོལ་ལ་མི་འདུག་ལོ། ཡང་ན་བདེ་ཆོད་ཅིག་དེ་ནི་ཡང་མི་འདུག་ལོ། མ་ན་མི་འདུག་དེ་ན་ནི་རེད་པ་ཅི། དེ་ད་ཨ་ངོལ་དོ་ན་ཡིན་ན་ལེ་ཟིལ་ད་རེ་ཁྱིམ་མཚེས་ད། དེ་མོ་ག་བ་ལིང་པ་ཟེར་ཀ་ནི་ཁང་པ་ནོ་བ་ལིང་པ། བ་ལིང་པའི་སྒོ་ན་ཡིན་ན་ཀྲང་ཀྲང་པ་ཀ་ནི་རག་ལོ་ཡ་ད་ཆེད་ན་བོས་ཀ་ཅིག་ནི། ཟིལ་དར་སཱ་ཧེབ་དེ་ན་ཁྱིམ་མཚེས་ཁོ་རང་ནོག་པ། ཟིལ་དར་སཱ་ཧེབ་ལ་འོ་ཤོ་དེ་བ་ལིང་པའི་སྒོ་ངོས་པ་འདི་ཡང་བོས་ཀ་ཀྲང་ཀྲང་པ་ཀ་ནི་རག་པ་སུན་མི་ནེ་ཐུག་ལ་དགོངས་སེ། དེ་ཀ་ན་གཟིགས་ཏེ་ན། ཁོ་རྒྱལ་ཆ་ན་ཉེ་རང་ལེ་ཟིལ་དར་རི་ན། ཁོ་མ་ན་བིང་སེ་སོང་ཚར་རེ་བ་ལིང་སྒོ་ལེབ་སེ་འདུག་ལོ་ལེ། ཝ་བ་ལིང་པ་རྐུན་མ་རྐུན་ཅན། ཁྱེད་རང་ང་ཆང་བཏང་ཆ་ན་མེན། དག་ས་ཆང་ཕིང་འདི་ཀ། ཁྱེ་རི་ང་ཆོན་ལ་མི་ཐུང་ང་པེ་ནེ་བཏང་སེ་ཉོ་སེ་ཐུང་བ་ཟེར་ད་རུང་རྫུན་ཡིན་ཞེས་བར་མི་ཡང་ཀིར་མོ་20པའི་ཁུ་རེ་བ་ལིང་པའི་སྒོ་ལ་ཆང་བཙོ་ད་ལེབ་སེ་འདུག་ལོ་ལེ། འོ་དོ་བཙོ་ཡོད་ཀྱག། མེ་མེ་སྐལ་བཟང་ངེ་རང་ལེ། འོ་བ་ལིང་པ། ཁྱེ་རང་ཆང་བཏང་ཆ་ན་མེན་ང་ཕིང་འདི་ཀ་ཆང་། ཁྱེ་རི་ཆོན་ལ་མི་ཐུང་ང་པེ་ནེ་བཏང་སེ་ཐུང་བ་ཟེར་ནི། རྫུན་ཡིན་ཞེས་བར་མི་ཡང་ཀིར་མོ་20པའི་ཁུ་རེ་བ་ལིང་སྒོ་ལ་ཆང་བཙོ་ད་ལེབ་སེ་འདུག་ལོ་ལེ། འོ་དེ་ལ་མེ་མེ་བ་ཕོ་ཞུ་བ་རེད། གཅིག། ད་ཤར་རེ་ལ་མེ་མེ་སྐལ་བཟང་སི་ཡང་དར་ཇི་ཅིག་ཅིག་ངེ་ཅ་ལ་ཤད། དག་ས་ང་ཏང་ལི་ཀིར་དགོན་པའི་འཆམ་ར་སར་ཅིག་ག་ཙ་རེད་ཀྱག་ངེ་ན་ལེ། དེའང་ཡང་མེ་མེ་འདི་སྐལ་བཟང་ངུན་ཁོང་པན་ཆེ་ཁྲེ་ཀེག་ཙོགས་ཤེ་བཏང་སིན་ན་ཉིན་ལ་བཏང་སིན་ན། དེ་ཀ་ཁེ་ནང་དག་ས་ད་ལི་ཀིར་དགོན་པའི་འཆམ་ར་ས་ནོག་པ་ལེ། དེ་བོར་ཅིག་ག་ཙ་རེད་ཀྱག། ད་མ་ན་འདི་ཡོག་ན་པད་ཧྲ་སྐ་བཏང་སེ་ད་ག་པག་བུ་སྟེགས་ཅན་ནང་ཡོག་ན་ས་ན་གྲོག་ཤ་མཐོན་པོ་ཡོད་ཀྱག་ངེ་ན་ལེ། མ་ན་ད་འཆམ་ར་ས་མ་ན་ད་ག་ཡོད་ནོག་པ་ལེ། འདི་དེ་འོང་ཤ་ཡོག་ཅེ་པག་བུ་ན་ནི་ཡོད་ཀྱག་ངེ་ན་ལེ། པག་བུ་བཞི་ཀྲོ་མི་པག་བུ། པ་ཅིག་ད་རི་ཀ་ན་ཁྱོག་ཐོང་མང་པོ་མ་ན་པག་བུ་སྐྱ་སེ་ལྟ་ག་ཐེམ་སྐས་ཀ་ན་ཏེ་ང་རེ་ཐེམ་སྐས་ཆེན་མོ་བཏང་སོ་ཀྱག་ད་མ་ན་ནི། དེ་ཀ་སྟེགས་སེ་ཁྱེར་རེ་ཀྱག་ངེ་ན། ཁྱེར་པ་ཅིག་ད་མ་ང་ཅན་ཤེད་ཀ་ཤེད་ཅན་ཡོད་ཀ་ནི་བཞི་ཀྲོ་མི་པག་བུ་གསུམ་ཁུར་རེ་ཀྱག། ཏོ་སང་མ་ང་ཤེད་ཅན་ཡོད་ཀ་ནི་མ་ན་བཞི་ཁུར་རེ་ཀྱག་ངེ་ན་ལེ། ཁྱེར་པ་ཅིག་དེ་བཞི་ཀྲོ་མི་པག་བུ་དྲུག་ཁུར་རེ་སུ་འཛག་སིན་འདི་ཀ་ན་ཟེར་པ་སང་ན། ཨ་བ་ཉན་ཆ་ན་སུའང་མི་ཡན་མེན་ན་མ་ན་རེ་བ་མ་ན་ཟེར་ཀྱག་ངེ་ན་ལེ། ཅི་ཡ་མ་ཡིན་ན། ང་ཁྱེར་ཡིན་ཟེར་ཀྱག་ངེ་ན་ཡ་ཟུག་ཡིན་ལེ། མེ་མེ་སྐལ་བཟང་སི་ལེ། མི་ཡན་མི་ཡན་མི་ཡན་ཉན་ཆ་ན་ཅི་ཟེར་ཏེ་བཞི་ཁུར་རེ་ཀྲིག་ཀྲིག་ཁྱེར་འདུག་ངེ་ན། མ་ན་མི་ཡན་མ་ན་ཟེར་པ་ཅིག། ཨ་བ་ཁ་ཚོགས་པ་པག་བུ་དྲུག་ད་ང་མ་ན་ཁུར་ཡིན་ཟེར་པ་སང་། ང་སང་ཁུར་ཡིན་ང་ཅི་ཨ་བས་ཁུར་ན་ཟེར་པ་ཁོའི་ཕྲུ་གུའང་ཡོད་ཀྱག་ངེ་ན་དེ་ན། ཕྲུ་གུའང་མོ་ཤེད་ཅན་ཡོད་མ་ན་ང་ད་མི་ཤེས་མ་ན་མ་ཐུབ། ང་ཅི་ཨ་བས་དྲུག་ཁུར་ན་ང་སང་ཁུར་ཡིན་དྲུག་ད་ང་སང་ཁུར་ཡིན་ཟེར་པ་སང་ན་ངེ་ན་ལེ། གོ་མ་ཕྲུ་གུ་སྐྱེས་ཀྱག་ལོ་ཡིན་ན་ལེ། པག་བུ་དྲུག་ཁུ་རེ་ཁེས་པ་ཅིག་མེ་ན་དེ་ཧྲལ་གྲང་ཅིག་གཉིས་ཟག་སེ་ནང་ཛང་ཛང་ཛང་དར་འདུག་ལོ་ཡིན་ན་ཁང་པ་ལེ། ཨ་མི་ཡ་ནོག་མི་ཡ་ནོག་ཆོ་མེད་པ་ཕོང་ཕོང་ཕོང་མི་ཡ་ནོག་མི་ཡ་ནོག་ཟེར་པ་བབས་སེ་ལོག་སེ་ཡོངས་ཀྱག་ཡིན་ན་ལེ། འདི་ག་ན་ཨ་པོ་སྐལ་བཟང་སེ་ང་པག་བུ་དྲུག་ཁྱེར་རེ་ཨ་རྟ་ག་ཆམ་ར་སེ་རྟ་ག་སླེབས་བཅུག་ན་ཅི་བསྟན་ལེ་ཟེར་པ་སང་ན་ཨ་རྟ་ག་གཉེར་པ་བཞུགས་སེ་ཀྱག་མེ་མེ་གཉེར་པ། ལི་ཀིར་དགོན་པའི་གཉེར་པ། པག་བུ་དྲུག་ཀ་སྐལ་བཟང་ན་ཁུ་རེ་འདི་ཀ་ཀ་སླེབས་ན་ང་ཆང་ཅིག་ལྷུམ་ཟེག་བསྟན་མོལ་ཀྱག་མེ་མེ་གཉེར་པ། ལྷུམ་ཟ་བཏང་ན་དག་ས་རང་ཉེ་ན་ཟེ་མི་ན་ལྷུམ་ལྷུག་སེ་འདི་ཀ་ཁྱོང་འདི་ཀ་བཙུགས་ཨ་སྟག་བི་ཀ། པག་བུ་དྲུག་ང་ཁྱེར་རེ་ཨ་ཀ་སླེབས་བཅུག་པ་སང་ན། ད་ཁ་ཡོངས་ཀྱག་ཉེ་ན་ཚང་མ་ད་ཉེ་ན་ད་པག་བུ་དྲུག་ད་མ་ན་མི་ཡན་པ་ང་ཁྱེར་ཆ་ནོག་པ་ཡ་རེ། གཉེར་པ་ར་ཡོད་ན་ས་ལ་ཧོ་རི་ཀ་ག་སྐྱོད་ཅོ་མོ། ཧོ་རི་ཀ་ག་ན་ཞབས་ཕྱི་ཡོད་ཟེར་པ་ཁྱོང་མོ་ལང་ལྷུམ་ཞིག་ཧོ་རི་ཀ་གཟིམ་ཆུང་ཁྱོང་གཟིམ་སི་ན་ལྷུམ་སྤོ་གཏོང་ཨ་ཀ་བཙུགས་སྟག་པི་ཀ་བོར། ཨེ་ནི་ང་ཁྱེར་ཆ་ནོག་པ་ལེ་འདི་ན་ཁུ་རེ་ཟེར་པ་སང་ན་དེ་ཁ་ཡོངས་ཀྱག་ཉེ་ན་ད་མ་ན་ང་ད་པ་དེ་ད་གཉེར་པ་ལེ་ཁྱེར་ད་ཁོར་ཁུད་མ་དྲུག་ད་མ་ན་མི་ཡན་མ་ན་ཡ་ཙུ་ཨང་ཙུ་ཨང་ལེ་མ་ན་བཙུགས་ས་ལང་ལེ་ཕེ་ཙུ་ཡིན་ཡ་ང་ཙུ་ཡིན་པ་ཚང་མ་ཁ་མེ་མེ་གཉེར་པ་དང་ཨ་ན་བ་ནོ་མོ་ཁྱོང་ལ་ཆང་ཅིག་ལྷུམ་ཟེག་ཁྱོང་ཨ་ན་མོལ་ཁན་ཅིག་ཅིག་ཆང་ཅིག་ལྷུམ་ཟེག་ཁྱོང་ས་སྟག་རེ་ཏིང་ངོ་ཆ་ཏྱག་ཏྱག་ཅིག་ཀ་ཉེ་ན་ལེ། ལྷུམ་གཟིམ་ཆུང་པོ་བོ་རེ་ནང་དེ་ན་ལྷུམ་སོ་ལྷུག་སྐྱག་ཉེ་ན་ལེ་ལྷུག་སེ་ན་ཡ་ཁྱེར་ད་ཁྱེར་རང་ཟེར་པ། འདི་ཀ་ན་ཨ་པོ་སྐལ་བཟང་སེ་ཉེ་ན་ལེ། ཞི་ཁྲོ་བའི་པག་བུ་དྲུག་ཐག་པའི་ཀ་ཏག་ཁྱེར་རང་ཡ་པོ་ལ་ཀ་ཀ་ཏུས་པ་ཁུར་སྐྱག་ཉེ་རང་ལེ། ཁུར་རེ་ན་ད་པག་ཆད་གོ་ཉོ་ཀྱག་མ་ན་སྡིག་པ་རིག་ཉལ་བ་ཅན་ཉོ་ཀྱག་མི་མ་ན། པ་དེ་སྔན་མེ་མ་ན་པ་པ་བུ་རྒྱ་ཚེག་རེ་སོང་སོང་ཡོང་ནོག་པ་ཏུ་རེ་ཏུ་རེ་ཏུ་རེ་ཡན་ན་མ་ན་ཐིལ་བོ་ལ་ཟུག་མེད་ཁན། ཀླད་པ་མེད་ཁན་ཐིལ་བོ་ལ། པགས་པ་མེད་ཁན་ཐིལ་ལ་རྒྱ་ན་ཟུ་མ་ན་པག་ཆད་ཁོ་རང་ཨ་རམ་མི་ནོག་ཀམ་ཕོར་ཊེ་བུལ་མ་ན། ར་ཏོ་ན་ཏུ་རེ་ཡོང་ཅན་པ་དེ་ད་ཏིག་ཏིག་པ་བུ་ཚང་མེ་ཏུ་ལ་ཆི་བི་ཚང་མ་སྒོམ་འདུག་པ་ཡིན་ན་རེ། ཏེ་གོ་ནེ་ནང་ཅ་ཏ་ཏ་ཅད་ཡ་ན་ཧྲ་ཁེ་ཀ་ན་ཁེ་ཟོ་པ་ནི་ཧྲ་སྐ་རིང་མོ་ལེ་མོ་ན་ཧྲ་ཟང་12་13ཡོད་ཀྱག་དོ་སང་མ་ཡོད་པིན་ན། ཨ་ཞུ་བ་ལེ་པ་ཅིག་ཡ་ན་ཅི་རིག་ཅི་རིག་ཅི་རིག་ཟེར་དུ་འགྲོ་ལེ། ཧྲ་སྐ་ལེ། ཏེ་བེན་དེ་པབ་ཆད་པོ་གོ་ནེ་ན་ཅ་ཏ་ཏ་ཅད་བེན་ནི་ཡ་ཁེ་ཟོ་ནེ་ནེ་པག་བུ་དྲུག་ཁུ་རེ་ཨ་པོ་སྐལ་བཟང་སེ། ཨ་བ་ཅི་ཅོ་ད་ད་མ་ན་ཧ་ལ་མ་ན་ཚང་མ་མ་ན་ཅི་བ་རུག་འདི་སྐལ་བཟང་སེ་འདི་ཡོག་པོ་ན་ཚང་མ་ཛག་ས་སོང་ཀྱག་ངེ་ན་མེ་མེ་སྐལ་བཟང་ལ་ལྟ་ལ་ག་ཟུ་བ་ཕོག་འདུག་དེ་པག་བུ་དྲུག་པོ་ཨ་ཀ་ཨ་ཀ་ལེབ་ཙ་ན་ཕོག་ཆ་ན་ཨ་ནི་ཁོ་པག་བུ་དྲུག་པོ་ངེ་ན་ལེ། པག་བུ་དྲུག་པོ་ད་རུང་ཕོག་མ་ཕོག་པར་རྒྱག་པ་ལ་ཁུར་ཁུར་པ་ཨ་ཟེམ་པོ་ལག་པ་ལ་ཁུར་ཏེ་ཟེམ་ཏེ་ཁུར་ཏེ་མ་ན་ལྷུམ་སྐུ་འཐུང་འདུག་ལོ་ངེ་ན་ལ་ན་པད་མ་ན་པག་བུ་ཕོག་མ་ཕོག་པ་ད་རུང་ཟེམ་པོ་མ་ན་ཟུ་བ་ཏེག་ཙེ་ན། མ་ན་ཟེམ་ཏེ་ཕུ་ན་མ་ན་པད་ལྷུམ་སྐུ་འཐུང་ཟི་རེ་མ་ན་འཐུང་སེ་ཧྱབ་འདུག་ལོ་ཨ་ལྟག་པའི་ག་ལེབ་སེ། འོ་དོ་ཙོགས་སེ་མེ་མེ་སྐལ་བཟང་ཡོད་ཀྱག་ཡ་ལེ། ང་ཅི་ཏིང་མོ་སྒང་ཏེ་ཁེ་ན་ཁ་ལིང་ཡིན། ཁ་ངུ་པིན་ཀྱག་ལེ། ཧི་མི་ཤུག་པ་ཅན་ནི་ཏོ་གོ་ཆེ་ཡ་མག་པ་ཆེ། ཏེའོ་ནང་ཁེ་ན་མེ་མེ་སྐལ་བཟང་ལ་ཁེ་ན་བ་ཕོ་ཡོད་ནོག། ཡང་སྟིང་མ་རེ་ཅིག་ག་ཡིན་ན་ཙོགས་སེ་ཏར་ཅིག་ཁུ་རེ་ཇ་ལིང་ཡ་རུང་ཞིག་ཁུ་རེ། དེ་རིང་བོ་དེ་ནས་ལོ་གསར་ནང་མཉམ་པོ་མཉམ་པོ་ཡི་ཏར་བོ་ངེ་ཇ་ན་ཉན་ན་ཚད་བདེ་མོ་སན་ན་ཁེ་ནང་ཐུགས་ཐད་ཀན་སྔོན་ཅུ་བ་ཚད་སབ་སི་ཀ་རའིབ་མཛད། ལའིཀ་མཛད། ཤེར་མཛད། ཀ་ཏེ་བདེ་མོ་ཀན་མ་སན་ན་དེ་ནས་ཐུགས་དགོངས་པ་མ་སུ། ཡང་ལན་ཅིག་ཚང་མ་ལ་ལོ་གསར་ལ་བཀྲ་ཤིས་བདེ་ལེགས་འོ་མ་ཇུ། ཇུ་ལེ།